ଦୁର୍ଘଟଣାରେ ଚାଲିଗଲା ସ୍ୱାମୀ ସ୍ତ୍ରୀଙ୍କ ଜୀବନ। ଅଳ୍ପକେ ବର୍ତ୍ତି ଯାଇଛନ୍ତି ଦୁଇ ଜଣ ଶିଶୁ। ବରଗଡ଼ ଗୁରୁଦ୍ୱାର ଛକରେ ଘଟିଛି ଏମିତି ଏକ ଅଘଟଣ। ମୃତ ସ୍ୱାମୀ ସ୍ତ୍ରୀ ଅମ୍ବାଭୁନାର ହରେକୃଷ୍ଣ ଡୁଙ୍ଗୁରି ଓ କୁନ୍ତଲା ଡୁଙ୍ଗୁରି ବୋଲି ସୂଚନା ମିଳିଛି। ସେହିପରି ସାଙ୍ଗରେ ଥିବା ଛୋଟ ଛୋଟ ଦୁଇ ଜଣ ଛୁଆ ଆହତ ହୋଇଥିବା ଜଣାପଡ଼ିଛି। ରବିବାର ଅପରାହ୍ନ ପ୍ରାୟ 4ଟାରେ ମୃତ ହରେକୃଷ୍ଣ ସପରିବାର ସହ OD 17 AF 1757 ନମ୍ବରର ସ୍କୁଟିରେ ଯାଉଥିବା ବେଳେ ଗୁରୁଦ୍ୱାର ଛକରେ ତାଙ୍କୁ OD 17 AC 2894 ନମ୍ବରର ଡମ୍ଫର ଧକ୍କା ଦେଇ ଚଢ଼ି ଯାଇଥିଲା। ଘଟଣାସ୍ଥଳରେ ସ୍ୱାମୀ ସ୍ତ୍ରୀଙ୍କ ମୃତ୍ୟୁ ଘଟିଥିବା ବେଳେ ସାଙ୍ଗରେ ଥିବା ଛୋଟ ଛୋଟ ଦୁଇ ଜଣ ଛୁଆ ଗୁରୁତର ଆହତ ହୋଇଥିବା ଜଣାପଡ଼ିଛି। ଦୁର୍ଘଟଣା ପରେ ଗୁରୁଦ୍ୱାର ଛକରେ ଉତ୍ତେଜନା ପରିସ୍ଥିତି ଦେଖାଦେବା ସହ ବାରମ୍ବାର ଦୁର୍ଘଟଣା ଘଟୁଥିବା ନେଇ ଲୋକମାନଙ୍କ ମଧ୍ୟରେ ଅସନ୍ତୋଷ ପ୍ରକାଶ ପାଇଥିଲା। ଏଟା ଗୋଟେ ଦୁଃଖଦ ଖବର। ଆମର ଗୁରୁଦ୍ୱାର ଛକ ଅଛି, ସେଠି ଆମର ଟ୍ରାଫିକ ପୋଷ୍ଟ ବି ଅଛି, ଆମର ଟ୍ରାଫିକ ସିଗ୍ନାଲ ବି ଲାଗିଛି। ସମ୍ବଲପୁର ପଟରୁ ଗୋଟେ ହାଇୱା ଆସୁଥିଲା, ଯୋଉଟା କି ଯାଉଥିଲା ଟୁୱାର୍ଡସ ରେଲୱେ ଲାଇନ। ଆଉ ହଜବେଣ୍ଡ ୱାଇଫ, ତାଙ୍କର ଦି ଜଣ ଛୁଆ ଅମ୍ବାଭୁନାର, ସେମାନେ ଚାରି ଜଣ ଗୋଟେ ସ୍କୁଟିରେ ସେମାନେ ଆସୁଥିଲେ। ଏଇ ଛକରେ ଦୁର୍ଘଟଣା ହେଇଛି। ସେଥିରେ ହଜବେଣ୍ଡ ୱାଇଫ ଦି ଜଣ ଏକ୍ସପାୟାର୍ଡ କରି ଅନ୍ the spot. ଆଉ ଛୁଆ ଦିଟା ମାଇନର ଇଞ୍ଜୁରି ଅଛି, ଭଲ ଅଛନ୍ତି। ଆଉ ସେ କନେକ୍ସନରେ ଆମେ ହାଇୱାକୁ ଆମ କଷ୍ଟଡିକୁ ନେଇଛୁ। ଡ୍ରାଇଭରକୁ ବର୍ତ୍ତମାନ ଆମ କଷ୍ଟଡିରେ ଅଛି, ତାର ବି ଟ୍ରିଟମେଣ୍ଟ କରୁଛୁ। ଆଉ ଯାହା ଲିଗାଲି ଆକ୍ସନ ନେବା କଥା ଆମେ ଡ୍ରାଇଭର ଏଗେନଷ୍ଟରେ ନେବୁ। ମୋର୍ ନାଁ ହଉଛେ ବିକି ମଲ୍ଲିକ। ଇ ଜାଗା ଯେନ୍ ଦୁର୍ଘଟଣା ମାନେ ଘଟୁଛେ, ଇଟା ଭଲ୍ ନାଇଁ ହେବାର୍। ଆର୍ ଯେନ୍ଟା ମାନେ କରୁଛନ୍, ସୁବିଧା ଲାଗି କରୁନ୍, ସବକର୍ ସୁବିଧା ଯେନ୍ଟା ହେବା, କି କହେବାର୍ ଅଛି ସାର୍। ସାର୍, ଆକ୍ସିଡେଣ୍ଟ ଦେଖିଲୁ, ସହି ନାଇଁ ପାରଲୁ ସାର୍। ପବ୍ଲିକ ପୁରା ମାହୋଲ ଗରମ ଅଛେ, ମାହୋଲ ଥଣ୍ଡା ହେଇଗଲା ଫିଲହାଲ। ଇହାଦେ ଥଣ୍ଡା ହେଇଗଲା ଯେତେବେଲେ ପୁରା ଖାଲି କରିଦେଲେ ଏରିଆ। ସେ ଜିନିଷଟା କାଁ କରବେ, ଆଗକେ ଆକ୍ସନ ନଉନ୍ ସାର୍। ବହୁତ କିଛି ଛୁଆ ପିଲା ଦୁଇଟା ଜଣଙ୍କର ଜୀବନ ଗଲାନ, ଦୁଇ ଲୋକର ଛୁଆ ଦୁଇଟା ବଚିଛନ୍, ଆର୍ ଦୁଇ ଲୋକର ଜୀବନ ଗଲାନ। ସେ ଜିନିଷଟା କାଁ କର୍ମା ଯେ ଆପଣ ମାନେ ବୁଝବେ ସାର୍। ସାର୍, ହଉଛେ ସାର୍, କମ୍ପଲସରି 5ଟା ହେଲାନ ସାର୍, ପୁରା ଏଇ ଜାଗାରେ ସାର୍। ଆର୍ ଯେନ୍ ଦୁର୍ଘଟଣା ମାନେ ହଉଛେ ସାର୍, ଏଟା ବହୁତ ଗଲତ ହଉଛେ ସାର୍, କିଛିଟା ଆକ୍ସନ ନଉନ୍ ସାର୍। ଆଜ୍ଞା, ମୁଇଁ ଅମ୍ବାଭୁନା ପଞ୍ଚାୟତର, ମୁଇଁ ଗଙ୍ଗେଇ ଗ୍ରାମର ଆଏ। ମୁଇଁ ବାଟେ ଆଇଲା ବେଲେ ଏନ ଦେଖଲି ଯେ ଆକ୍ସିଡେଣ୍ଟ ଗୁଟେ ହେଇଛେ ବୋଲି ସବେ ଜମିଥିଲେ। ଦେଖଲି, ପାସ୍କେ ଆଇଲି ବେଲେ ଦେଖଲି ଯେ ଟିକେ କିଏ ଗୁଟେ କହେଲା, "ଏଇଟା ଆମର ଅମ୍ବାଭୁନାର, ଅମ୍ବାଭୁନାର" କହେଲେ। ସେ ଛୁଆକେ ପଚରାଲି ବେଲେ, ପାସ୍କେ ଗଲି, ଦେଖଲି ବେଲେ ସାଙ୍ଗେ ସାଙ୍ଗେ ତାହାକୁ ନେଇଗଲେ। ନେଇଗଲେ ବେଲେ ଫେର୍ ଲୋକକୁ ପଚରାଲି ମୁଇଁ ଆଜ୍ଞା, ଯେ ଏଇଟା କେନ୍ତା ହେଇଛେ କହିଲି ବେଲେ, ହାୱାରେ ଏଇଟା ଆକ୍ସିଡେଣ୍ଟ ହେଇଯାଇଛେ କହେଲେ। ସେ ଫେର୍ ପଚରାଲୁ, ଛୁଆର ଆଙ୍ଗ୍ଠି, ଗୋଡ଼ ଆଙ୍ଗ୍ଠି ମାନେ କଟି ଯାଇଛେ କହୁଛନ୍, ଦୁଇଟେ ଛୁଆର। ଆଉ ସେ ତାକର୍ ମୁଡ୍ ପୁରା ଗୁଦି ବାହାରି ଯାଇଛେ, ଦୁଇ ହଜବେଣ୍ଡ ୱାଇଫର। ଯେ ଏଇଟା ରାସ୍ତାର କିନ୍ତୁ ଟ୍ରାଫିକ ଥାଇ କରି ଗଲେ କେନ୍ତା ଆକ୍ସିଡେଣ୍ଟ ହେଲା ଏଇଟା, CC camera ଲାଗି କରି ଗଲେ ଆମେ ସେଟାକେ କୁହାବାର୍କେ ଚାହୁଁଛୁ। କାଣା ଚାହୁଁଛନ୍ ଆଜ୍ଞା? ତାର କ୍ଷତିପୂରଣ ଦରକାର ହେ ତାହାକୁ, ଯେହେତୁ ସେମାନେ ଗରିବ ଦୁଃଖୀଟିଆନ୍, ଗରିବ ଦୁଃଖୀଟିଆନ୍ ସେମାନେ, ତାକୁ ଟିକେ କ୍ଷତିପୂରଣ ଦରକାର ହେ। ହଁ, ସେ ପରିଚୟ ଜାଣିଛେ। କାଣା ଆଜ୍ଞା? ତାକର ପରିଚୟ, ସେମାନେ ତହସିଲ ଅଫିସନ ପିଅନ କାମ ହିସାବେ କରୁଥିଲେ, ପ୍ରାଇଭେଟ ହିସାବେ। କାଁ ନାଁ ଆଜ୍ଞା? ତାର ନାଁ ହଉଛେ, ହଜବେଣ୍ଡର ନାଁ ହଉଛେ ରାମକୃଷ୍ଣ ଡୁଙ୍ଗରି, ଆଉ ତାର ଶକୁନ୍ତଲା ଡୁଙ୍ଗରି। ଛୁଆମାନଙ୍କର ନାଁ ନାଇଁ ଜାନି ସେ। ଆମର ଗଙ୍ଗେଇ ସ୍କୁଲରେ ସେ ଛୁଆଟା ପଢୁଥିଲା 5 କ୍ଲାସ୍ ଥି। ସେଟା ପୁଲିସ ବାଲେ ଟିକେ ଦେଖବାର କଥା, ଟ୍ରାଫିକ ଟିକେ ଦେଖବାର କଥା, ଟିକେ ଜାଗାଟା ଏଇଟା ହେଇଯାଉଛି ରାସ୍ତାଟା। ଆଜ୍ଞା ଦେଖୁନ୍, ଦୁଇଟା ଅମୂଲ୍ୟ ଜୀବନ ପଲେଇଗଲା ଇନୁ, ଛୁଆ ଦୁଇଟା ଅନାଥ ହେଇଗଲେ। ଇଥିର୍ ସବୁଥିର୍ ଲାଗି ଦାୟୀ PWD department ବୋଲିକରି ମୁଇଁ ଭାବୁଛେଁ। କାଁ ହେଲେ ମୁଇଁ ଆପଣଙ୍କୁ କହୁଛେ, ରୋଡ କାହାର? PWD ଡିପାର୍ଟମେଣ୍ଟର। ଆପଣଙ୍କୁ ଗୁଟେ ଜିନିଷ କହି ଦଉଛେଁ, ମୁଇଁ ମିସବିହେଭ ନାଇଁ କରବାର କଥା, କିନ୍ତୁ ଇ ଗାଣ୍ଡୁ SDO ଆଉ ଏକ୍ଜିକ୍ୟୁଟିଭ ଇଞ୍ଜିନିୟର PWD କେ ମୁଇଁ ଗୁଟେ ଜିନିଷ ଜଣାବାର କେ ଚାହୁଁଛେ, 1.5 ବରଷ ହେଲାନ PWD SDO ଆଉ ଏକ୍ଜିକ୍ୟୁଟିଭ ଇଞ୍ଜିନିୟର କେ ଆମେ ବାର ବାର ବରଗଡ଼ ନାଗରିକ ମଞ୍ଚ ହଉ, ସବୁ ପବ୍ଲିକ ଯାଇକରି ତାହାକୁ ଡିମାଣ୍ଡ କରୁଛୁ ଯେ ଯେନ୍ ଯେନ୍ ଛକନୁ ଆପଣ କ୍ରସିଂ ଦେଇଛନ୍, କମ ସେ କମ ଜେବ୍ରା କ୍ରସିଂ ମାନେ ସେନୁ ଆପଣ ଦଉନ୍ ବୋଲିକରି। କିନ୍ତୁ ଇ SDO ଅଛେ, ଖାଲି ସକାଲୁ ବେଲବେଲା ତକ୍ ଇନୁ ବୁଲବା ଆଉ ଠିକାଦାର ମାନଙ୍କନୁ ପିସି ନେବା, ତାର କାମ କିଛି ନାଇଁ ନ, ତାର କାମ କିଛି ନାଇଁ ନ। ଆଉ ଏକ୍ଜିକ୍ୟୁଟିଭ ଇଞ୍ଜିନିୟର ଇନୁ ନାଇଁ ଜାନଲା, ତାର ଖାଲି ସବୁବେଲେ ପୋଲିସ ମାନଙ୍କର ସାଙ୍ଗେ ବୁଲି ବୁଲି ମଜା ଲୁଟବା। ଆପଣ ବରଗଡ଼ରେ ଯେତ୍କିଟା ଛକ୍ ଅଛେ, ଆମେ ବାର ବାର ସବୁବେଲେ ଦାବି କରୁଛୁ ଯେ ଆପଣ ସବୁନୁ ହମ୍ପ ଦଉନ୍, ଯେ ଗାଡ଼ି ଅଟୋମେଟିକ ସ୍ଲୋ ହେବା। କେନ୍ ଛକ୍ ଜାଗା 20 କିଲୋମିଟର, କେନ୍ ସ୍କୁଲ ଜାଗା 10 କିଲୋମିଟର, କେନ୍ ବିଜି ଏରିଆ 5 କିଲୋମିଟର, ଯେନ୍ତା ଆପଣଙ୍କର ସର୍କୁଲାରରେ PW ଅଛେ RTO ର, ସେ ହିସାବରେ ଆପଣ ସେନୁ ଦଉନ୍ ବୋଲିକରି ଆମେ କହୁଛୁ। କିନ୍ତୁ ଯେନ୍ PWD SDO ଆଉ JE ଆଉ SDO, executive engineer ଯେନ୍ ଅଛନ୍, ଇମାନେ ଆଜିର ଯେନ୍ ମଲେ, ମୁଇଁ ତ ତାହାକୁ ହିଁ ଦାୟୀ କରମି। ଇମାନଙ୍କର ଯଦି କେନ୍ PWD ର ତାଙ୍କର ଅଫିସର ଗୁଟିକେ କିଏ ଚରକୁନେ ପିଟି ଦେବା, ଇମାନେ ଓଡ଼ିଶା ଯାଇକରି କଲାପଟି ବାନ୍ଧବେ ଆଉ ଷ୍ଟ୍ରାଇକ୍ କରବେ। କିନ୍ତୁ ଇହାନି ଦୁଇ ଲୋକ ମରିଗଲେ, ସେଥିର୍ଲାଗି ଦାୟୀ କିଏ? ଇମାନେ ହିଁ ଦାୟୀ ହାନ୍। ଆଉ ମୁଇଁ ଅନୁରୋଧ କରମି ବରଗଡ଼ ଜନସାଧାରଣକେ ଯେ ନେକ୍ସଟ ଟାଇମ୍ ଯଦି କିଏ ମଲେ, ଆମେ କାହାକେ ଦହି ନାଇଁ ଦଉ, ଏ PWD office ଯାଇକରି ତାଲା ଦେମା ଆଉ ଇମାନଙ୍କର ସାମ୍ନାନୁ ଧାରଣା କରମା।